କେଡ଼େ ନାଇଁ, କେଡ଼େ ସାପ ହେଇଛେ ରେ ବା। ତ ଫ୍ରେଣ୍ଡସ୍, ଦେଖୁନ୍। ଏଟା ଚିଆଁ ଚୁଇଁ ଖାଇଛେ କାଁ? ହେତା କର। ତାର ରକ୍ତ ପିଚକି ଭଲ ଲାଗାସେ ରେ ବା। ଧଉନା ସାପ। ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। Welcome to my channel. ମୁଇଁ ଆପଣମାନଙ୍କର ସୁଦାମିନୀ। ଆପଣମାନେ କେନ୍ତା ଅଛନ୍? ଆମେ ସମସ୍ତେ ଭଲ୍ ଅଛୁ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ ଆରୁ ମସ୍ତ ଥିବେ ଆରୁ ବିନ୍ଦାସ ଥିବେ। ତ ଫ୍ରେଣ୍ଡସ୍, ଏବେ ମୋର୍ ଭିଡ଼ିଓଟା ମୁଇଁ ଷ୍ଟାର୍ଟ କରୁଛେଁ। ଯଦି ମୋର୍ ଭିଡ଼ିଓଟାକେ ଭଲ୍ ଲାଗ୍ବା, ତାହେଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆରୁ ଯେନ୍ ମାନେ ବି ନୂଆ ମୋ ଚ୍ୟାନେଲ୍ରେ ସବସ୍କ୍ରାଇବ୍ ଟିକେ କରିଦେବେ। ତ ଫ୍ରେଣ୍ଡସ୍, ଆପଣମାନଙ୍କୁ ଗୁଟେ କଥା କହେବାର୍ ଲାଗି ମୁଇଁ ଚାହୁଁଛେଁ। ତ ଫ୍ରେଣ୍ଡସ୍, ଆମର୍ ସର୍ଟ ଭିଡ଼ିଓ ଯେତ୍କି ଅଛେ, ସର୍ଟର ଆମର୍ ଯେନ୍ ସଙ୍ଗ୍ ହଉ, କମେଡ଼ି ହଉ, ଯାହା ବି ହଉ, ତ ସେଥିରେ ବହୁତ ଭ୍ୟୁଜ୍ ଆସୁଛେ। ହେଲେ ମୋର୍ ବ୍ଲଗ୍ ମାନେ କେହିଥିରେ ହେତେ ବି ଭ୍ୟୁଜ୍ ବେଶୀ ନାଇଁ ଆସବାର୍ କେ। ତ ପ୍ଲିଜ୍ ଫ୍ରେଣ୍ଡ, ଆପଣମାନଙ୍କୁ ଗୁଟେ ରିକ୍ୱେଷ୍ଟ କରୁଛେଁ, ମୋର୍ ଇ ବ୍ଲଗ୍ଟାକେ ବି ଦେଖୁନ୍ ଆରୁ ଲାଇକ୍ କରୁନ୍, ସେୟାର କରୁନ୍ ଆରୁ କମେଣ୍ଟ କରୁନ୍ ଆରୁ ସବସ୍କ୍ରାଇବ୍ ବି କରିଦେବେ ଯଦି ନୂଆ ମୋ ଚ୍ୟାନେଲ୍ରେ। ଇ ବ୍ଲଗ୍ଟା ମୋର୍ ବହୁତ ଭଲ୍ ଲାଗ୍ବା ଆରୁ ମଜା ଲାଗ୍ବା ବୋଲି ମୋର୍ ଆଶା। ତ ସେଥିର୍ଲାଗି ଆପଣମାନେ ଦେଖୁନ୍ ମୋର୍ ବ୍ଲଗ୍ଟା, ମୋ ପୁଅ କେନ୍ତି କାଣା କରୁଛେ, ତା ଦୁଷ୍ଟା କେତେ ନଖରା ହଉଛେ, କେତେ ବଦମାସ ହଉଛେ ଯେ ଏଥିରେ ସବୁ ଆପଣମାନଙ୍କୁ ଦେଖଉଛେଁ। କାଣା ଦେଖୁଛୁ ପୁଅ? ତ ଫ୍ରେଣ୍ଡସ୍, ଚାଲୁନ୍ ଆଜିର୍ ବ୍ଲଗ୍ଟା ମୁଇଁ ଷ୍ଟାର୍ଟ କରୁଛେଁ। ଏବେ ମୋ ପୁଅ ଏବେ ଏଇଟା କାଣା ଖାଉଛୁ ପୁଅ? କାଣା ଖାଉଛେ? ଦେଖେ, ଦେଖେ, ଦେଖେ ଦେ। ଏ ଦେଖ ତ। ଏବେ ବର୍ଷା ହେଇଯାଇଛେ, ଦେଖିପାରୁଥିବେ ସବୁଆଡ଼େ ବହୁତ ସାରା ବର୍ଷା ହେଇଗଲାନ, ଜୋରଜାର ସେ ଏବେ ବର୍ଷା ହେଇଗଲା। ଆରୁ ମୁଁ ବି ସନ୍ଧ୍ୟା କାମ ସାରି ସୁରାକେ ଏବେ ଭାତ ରାନ୍ଧୁଛି। ମୋ ପୁଅକୁ ଟିକେ ଧରି ଦେଇଛେ, ଦୁଷ୍ଟ ଟିକେ ହେଇଯାଉଛେ ଏବେ। ଯେତ୍କି ବଡ଼ ହଉଛେ ତ ସେତ୍କି ଦୁଷ୍ଟ ହେଉଛେ ଇଏ। ବଟିଆଟେ ଧରିଛେ, ଖାଉଛେ। ଆର୍ ହେନ୍ତା ଉଷ ଖୁଆଲେ ନାଇଁ ଖାଇବାର୍ କେ। ନିହେ କାଣା ଗୋ ପୁଅ, ମତେ ଦେଖି ଦଉଛେ, କାଣା କହୁଛେ ବୋଲୁଛି। କାଣା ପୁଅ? ଏ ପୁଅ, ଉଛ, ଉଛ। ଉଛ, ଉଛ। ତ ଫ୍ରେଣ୍ଡସ୍, ଆଜ୍ ତ ମଙ୍ଗଳବାର ଆଏ, ଆମର୍ ଇଆଡ଼େ ମାର୍କେଟ ବୋଇଲେ ବହୁତ ହାଲତ ଖରାପ ହେଇଯାଇତା, ଯେତ୍କି ବିକି ଆସିଥିବେ, କାଏଁ କି ବର୍ଷା ଏବେ 5 ବଜେ ଆଡ଼େ ହେଇଗଲା ବୋଇଲେ ଏତେ ସନ୍ଧ୍ୟା ଆମର୍ ଇଆଡ଼େ ମାର୍କେଟ ବଇସି ତ ବୋଇଲେ ସେଥିର୍ଲାଗି ସନ୍ଧ୍ୟାରେ ଯେ ବର୍ଷାଟା ହେଲା ବୋଇଲେ ବହୁତ ହଇରାଣ ହେଇଥିବେ। କିଛି ବି ଯେତ୍କି ବି ଲୋକମାନେ ବିକି ଆଣିଥିବେ, ସମସ୍ତେ ପଲେଇଥିବେ ବର୍ଷା ଦେଖିକିରି। ତ କାଣା କାଣା ସାନବନି ଆଜି ଯାଇଛେ ମାର୍କେଟକେ ବୋଇଲେ କାଣା କାଣା ଆନବା କାଣା ଯେ କିଏ ଜାନେ। ନହେଲେ ଆମର୍ ଡେଲି ମାର୍କେଟ ବି ଇନେ ବସୁଛେ, ସେନୁ ଯାଇକି ନହେଲେ ଧରି ଆନବାକେ ପଡ଼ବା। ଆର୍ ଦୁଷ୍ଟ ପୁଅ ଏଇଟା କାଣା ବୋଲିକି ସେ ନିହେ ଜାନେ ତାଲେ। ଟିକେ ଯଦି ଭାଙ୍ଗି ଯାଇତା ଖାଇତା ବୋଇଲେ ପିତା ଲାଗ୍ବା, ତ ତାପରେ ଯାଇକି ଦେଇତା ଏଥର ନେ, ନେ ବୋଲି କହେବା। କିଛି ନି ହୁଏ ନାଇଁ, ସେଥିର୍ଲାଗି ସେ ଖାଇ ମୁଡ଼ଉଛେ ଦୁଷ୍ଟ ପୁଅ। ତ ଫ୍ରେଣ୍ଡସ୍, ଆଜି ଆମର୍ ମାମୁଁ ଘରୁ ବହୁତ ବଡ଼ଟେ ସାପ ବାହାରଲା। ସେଟା ଧମନା କହୁଛନ୍ ଆମର୍ ଆଡ଼େ। ତ ସେ ମାମୁଁ ଶୁଇଥିଲେ, କାଣା ଗୁଟେ ତାକର୍ ଖଟ୍ ତଲେ ସେ ସାପଟା ଥିଲା। କାଣା ଖାଇକିରି ଆସିକି ଶୁଇଥିଲା ସେ ଖଟ୍ ତଲେ। ବୋଇଲେ ଇଆଡ଼େ ଯେତେବେଲେ ସେ ଟିନର୍ ନୂଆ ସାଉଣ୍ଡ ହେଲା ବୋଇଲେ ସେତେବେଲେ କାଣା ଏଇଟା ଏନ୍ତା ସାଉଣ୍ଡ ହଉଛେ ବୋଲିକିରି ସେମାନେ ଯେତେବେଲେ ଦେଖିଲେ ସାପଟେ ବୋଲିକିରି କହିଲେ। ତ ହେଟା ଦେଖିଲାକେ ସାପଟେ। ତ ଫ୍ରେଣ୍ଡସ୍, ଦେଖୁନ୍। ତ ଫ୍ରେଣ୍ଡସ୍, ଦେଖୁନ୍, ସେ ଘର ଭିତରେ ଦେଖିପାରୁଥିବେ, ଏ ଘର ଭିତରେ ସାପଟେ ଅଛେ ବୋଇଲେ କେତେ ଲୁକ ଅଛନ୍। ଇଏ ମୋର୍ ନାତିକେ ଆଗ ଦେଖ, ଏଟା ଶିଙ୍ଗ ହେଲାନି, ଶିଙ୍ଗରେ ସାପ ବାହାରିଲା, ଡବଲ ଶିଙ୍ଗ ବାହାରିଲାନ ଏଟା। ଡବଲ ଶିଙ୍ଗ। ଇ ଶିଙ୍ଗରେ ଇଏ ଏଥର କାଁ କରିବୁ ତୋର ଶିଙ୍ଗଟା? ମୋର୍ ଷଣ୍ଢ ହେବା ଆଉ। ଏ ଶିଙ୍ଗ ଯୁଡ଼େ ଧରିକି ଆଇଯିବ। ଶିଙ୍ଗ ଯୁଡ଼େ ଧରିକି ଆଇଯିବ। କେତେ ସାପ ଦେଖବାର କେତେ ଲୁକ ଅଛନ୍ କି ଦେଖିପାରୁଥିବେ। ଇଏ ଟିଙ୍କୁଡ଼ି ବି ଅଛେ, ଟିଙ୍କୁଡ଼ି ବି ଏତେ ଦେଖବାର୍ ଲାଗି ଅଛେ, ଟିଙ୍କୁଡ଼ି ବି ଅଛେ। ଘର ଭିତରେ ଅଛେ, ଭାଇ ଯାଇଛେ ହେଟା। ହେତିଲେ କୁକୁରା ମାନେ ଭକ୍ ଭକ୍ ହଉଥିଲା କେଁ, ସେଟା ଧରୁଥିଲା କେଁ ଯେ? ଏ ଖଟ ତଲେ ଅଛେ ସାପଟା, ଶୁଇଛେ। ତୋର୍ ନାଁ କାଣା? ଆଁ? ତୋର୍ ନାଁ କାଣା ବୋ? ଆଁ? ଏ ଭାଇ, ତୋର୍ ନାଁ କାଣା ବୋ? କହ ବୋ। ଉଲ୍ଟା ଧର। ସାପ ପିଡ଼ବାର୍ ଲାଗି ଇଟା ବାଡ଼ି ଧରିଯା। ପରୁ କିଏ ପିଟଲା? ବଢ଼େ ଦାରୁ। ଏ ଆମର୍ ଘର୍ ଗୁଡ଼ା ଆଡ଼େ ଫଟୋ ନାଇଁ ଗୋ ଆଡ଼େ। କେଡ଼େ ନାଇଁ, କେଡ଼େ ସାପ ହେଇଛେ ରେ ବୁଆ। ତ ଫ୍ରେଣ୍ଡସ୍, ଦେଖୁନ୍। ଏଟା ଚିଆଁ ଚୁଇଁ ଖାଇଛେ କାଁ? ହେତା କର। ତାର ରକ୍ତ ପିଚକି ଭଲ ଲାଗାସେ ରେ ବା। ଧଉନା ସାପ। ନା, ଧମନା ସାପଟେ। ଧମନା ମୁଁ ସବୁ ଦେଖ ପଲେଇସି। ନା, ନା, ଇ ନାଗ ହେଇଥିଲେ ପିଟି ପାରଥାନ୍ତି ମାନେ। ଏଟା ଦେଖୁଛନ୍ କି? ଆମର ଆଡ଼େ ପଶି ଯାଇଥିଲା କେରେ। ହାଡ଼େ ନେଇଯ, ମାରଲେ। ବଲାଙ୍ଗୀର ସାଇଡରେ ଖାଉଛନ୍ ଯେ ଏଇଟା। ବଲାଙ୍ଗୀର ରକ୍ତ ପିସନ୍ ଯେ। ବଲାଙ୍ଗୀର ସାଇଡରେ ରକ୍ତ ପିସନ୍। ପୁରା ଢକ ଢକ ଢକ। ନାଗ ବି ଧମନା ଅଛେ, 5-6 ଫୁଟିଆ ନାଗ। ତମର ଘରେ ପଶିଥାଏ, ତାଇ ହିଡ଼ିଆର କାଇଁ ନା? ବାବା, ଏ ବୁଆ ଗୋ, ବୁଇ, ବୁଇ। ଚାବି ଦେବା, ବୁଇ ଗୋ। ଯା, ଗାଉ କା ଦେ ପୁଅ, ଗାଉ କା ଦେ। ଗାଉ। ଗାଉ। ଗାଉ ଗୋ ପୁଅ। ଗାଉ, ଗାଉ। ଆ, ଆ। ଏ ପୁଅ, ଆ, ଆ। ଆ, ଆ। ଖାଇଦେଲା। ଖାଇଦେଲା। ଗାଉ କା ପୁଅ, ଗାଉ, ଗାଉ। ସେ ବାଡ଼ି କେନ ଦେଲା? ଇଟା ଟିକେ ଦେଖେଇ ଦେଇଥା ଯୋ, ସାପଟେ କେଡ଼େ ଟେ। ଏ ଶୁଇ ପଡିଲ କାଁ ନ, ସାପ ନାଇଁ ଦେଖିଲୁ? ଆ, ଲମ୍ବା ସାପ। ଏ ଦିଦିନି କେ ଯା। କାହିଁ ଯାଉଛୁ? ଏ କୁଡ଼ା ନେଇ ଯାଉଛି। ମୁଢ଼ି ମିକ୍ସଚର ଟିକେ ଆଣିବ। ଦେ ପଇସା ଦେ। ପଇସା ଦେ, ଏଇଟା ସେ କାଇଁ ଧରି। ମା ଏବେ ଦୁକାନ କେ ଯାଉଛନ୍। ଏ ଦିଦି କେ ବଟିକା। ଦେ ତ, ଏ ମତେ କେନ୍ତା ପେଲା ହଉଛି। ଯା ବୋଲୁଛେ ସେ। ଦୁକାନ କେ ଯା ବୋଲୁଛେ। ଏ ପୁଅ, ନାକ କାଇଛେ, ନାକ, ନାକ। ହଁ। ଏ ପୁଅ, କାନ, କାନ, କାନ। ଟାଟା କରିଦେ। ଏ ପୁଅ, ହାଲୋ ଟିକେ କରିଦେ। ହାଲୋ, ହାଲୋ ବି କରୁଛେ। ଦୁଷ୍ଟ ପୁଅ ବହୁତ କଥା ଜାଣୁଛେ, ହେଲେ ବଦମାସ ହଉଛେ ନା, ଦୁଷ୍ଟ ହଉଛେ। ହେଲେ ନାଇଁ ଚାଲବାର୍ ଯେ ଟିକେ ଅଫସୋସ ଅଛେ ମୋର୍ ମନରେ ଟିକେ। ଯେତେବେଲେ ଚାଲବା ଟିକେ ବହୁତ ଖୁସି ଲାଗ୍ବା। ଏ ଚଲା ସିନା ଠିଆ ଠିଆ ହୋ। ଛିରେ ମା, ଇଟା କାଢ଼ି ଦେଲୁ ନ। ବଟିଆ ଦେଖନ୍ତୁ, କାଢ଼ି ଦେଲାନ। ବାପା ପିଟବେ। ଥୁଇ ଦେ ପୁଅ, ଥୁଇ ଦେ, ଥୁଇ ଦେ, ଥୁଇ ଦେ। ବଟିଆଟା କାଢ଼ି ଦେଲା, ତାର ଦାନ୍ତରେ ନ ସେଟା ଫାଡ଼ି ଫୁଡ଼ାକି ଇଟା କାଢ଼ି ଦେଇଛେ।